မီးလူင်း မီးလူင်းၼႆ မၼ်းမီးတူဝ် လဵဝ်ၵွၼ်ႇ။ မီးတႄႉမူၵ်ႇ မႂ်းမီးပိုၼ်း။ Watch out! တူဝ်လႂ်လတ်းၶိဝ်းဢႃႈ မေႃလတ်း တူဝ်ၼႆႉ တူဝ်ၶိဝ်း။ Help! ဢူဝ်ႈ ၼႃႇ။ ၵူဝ်မၼ်းလႆႈၶိဝ်းၼႃႇ ဢဝ်ၼႆႉ။ လုၵ်ႈသွင်ႇၼေႃႈဝႃႈ။ Awesome. Watch out! พี่น้องครับ เข้าวง Victory belongs to us.